ܒܐܬܝܐ ܝܘܢ ܠܟܣܠܘܟ ܝܐ ܦܪܘܩܐ ܕܚܝܘܬܝ، ܩܕ ܡܠܢ ܡܢ ܫܦܩܬ ܕܚܘܒܘܟ ܝܐ ܙܕܝܩܐ ܒܣܓܕܬܝ. ܘܫܩܠܢ ܒܘܪܟܬܐ ܕܫܠܡܘܟ ܝܐ ܡܗܕܝܢܐ ܕܐܘܪ̈ܚܬܝ، ܘܒܠܒܐ ܫܟܪܢܐ ܒܫܒܚܢ ܠܫܡܘܟ ܝܐ ܬܡܡܢܐ ܕܢܝܫܐ ܕܡܐܙܠܬܝ. ܐܠܘܟ ܚܩܪܐ ܘܐܝܩܪܐ ܘܬܫܒܘܚܬܐ. ܐܡܝܢ. ܡܘܚܒ̈ܝ ܒܢܝ̈ ܐܘܡܬܝ ܣܘܓܘܠ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܟܘܬܫܐ ܕܟܝܢܐ ܕܒܪܝܬܐ ܒܟܠܗ ܙܒܢܐ ܗܘܝܬܐ ܝܠܗ ܚܪܬܐ ܥܡ ܓܢܣܐ ܐܢܫܝܐ. ܘܐܗܐ ܫܘܪܐ ܠܗ ܡܢ ܥܕܢܐ ܕܥܒܪܬܐ ܕܠܘܛܬܐ ܕܐܠܗܐ ܥܠ ܐܪܥܐ ܘܢܦܠܬܐ ܕܒܪܢܫܐ ܒܚܛܝܬܐ. ܟܕ ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܘܐܠܗܐ ܠܐܕܡ ܐܡܝܪܗ: ܣܒܒ ܕܫܡܥ ܠܘܟ ܠܩܠܐ ܕܒܟܬܘܟ ܘܐܟܠ ܠܘܟ ܡܢ ܐܝܠܢܐ ܕܦܩܝܕ ܠܝ ܐܠܘܟ ܒܐܡܪܐ ܠܐ ܐܟܠܬ ܡܢܗ، ܠܝܛܐ ܝܠܗ ܐܪܥܐ ܒܘܬ ܕܝܘܟ، ܒܥܙܒ ܒܬ ܐܟܠܬ ܠܗ ܟܠܗ ܝܘܡܢ̈ܐ ܕܚܝܘܟ. ܒܪܝܬܐ 3:17. ܘܐܗܐ ܟܘܬܫܐ ܒܝܠ ܟܝܢܐ ܕܒܪܝܬܐ ܘܒܪܢܫܐ ܡܘܣܩ ܠܗ ܕܪܓܐ ܕܒܥܠܕܒܒܘܬܐ، ܘܡܘܛܥܢ ܐܠܗ ܝܘܩܪܐ ܡܡܪܥܢܐ ܠܚܝܘܬܗ، ܟܕ ܫܘܪܐ ܠܗܘܢ ܒܣܦܪܐ ܒܠܗܝܩܘܬܐ ܘܒܗܝܒܝ ܓܗܐ ܬܪܝ ܕܕܥܪܝ ܘܚܝܝ ܐܝܟ ܒܢܝܬܐ ܕܪܫܡܬܐ ܐܠܗ ܒܢܝܚܘܬܐ ܕܐܠܗܐ ܒܪܝܢܗ. ܘܬܢܚܝܬܐ ܕܒܪܝܬܐ ܒܟܝܢܗ ܘܒܪܢܫܐ ܒܟܝܢܗ ܒܡܚܝܐ ܝܢܐ ܒܘܠܘܠܬܐ ܒܦܢܝܬܐ ܕܟܠܗ ܬܫܥܝܬܐ، ܘܒܨܪܚܐ ܝܢܐ ܘܒܛܠܒܐ ܝܢܐ ܘܦܪܦܘܠܐ ܝܢܐ ܩܕ ܡܢܝܚܝ ܘܗܘܝ ܒܚܝܐ ܒܫܠܡܐ، ܡܢ ܣܒܒ ܥܘܪܦܠܐ ܝܢܐ ܒܒܘܪ̈ܢܐ ܘܠܦ̈ܐ ܓܕܫܢܝ̈ܐ ܕܚܛܝܬܐ ܘܥܘܠܘܬܐ. ܒܘܬ ܕܐܗܐ ܐܕܝܘܡ ܒܫܦܩܬ ܕܡܪܝܐ ܒܬ ܗܓܢ ܥܡܘܟܘܢ ܒܡܠܘܐܐ ܕܝܠܗ ܬܚܘܬ ܫܡܐ ܓܠܝܬܐ ܕܬܫܒܘܚܬܐ ܕܒܢܘܢ̈ܐ ܕܐܠܗܐ. ܗܐ ܡܘܚܒ̈ܝ ܫܡܥܢ̈ܐ ܣܘܓܘܠ، ܡܢ ܫܪܝܬܐ ܡܪܝܐ ܓܪܫ ܠܗ ܕܪܥܢܐ ܒܝܗܒܠܬܐ ܕܨܠܡܐ ܘܕܡܘܬܐ ܕܐܠܗܘܬܗ ܒܬܠܝܬܝܘܬܗ ܐܝܟ ܪܘܫܡܐ ܓܠܝܐ ܩܐ ܒܪܝܬܐ، ܩܕ ܡܚܙܐ ܚܩܪܗ ܒܟܠ ܙܒܢܐ ܕܒܚܝܐ ܝܠܗ ܒܪܢܫܐ ܒܬܫܥܝܬܐ ܓܘܒܝܬܐ ܐܝܟ ܒܥܘܬܗ. ܟܠ ܙܒܢܐ ܫܩܝܠ ܠܗ ܗܝܝܘܬܗ ܒܘܣܝܬܗ، ܩܛܥܝܬܗ، ܩܘܠܗ، ܕܝܬܝܩܗ، ܘܡܘܫܪܐ ܠܗ ܐܝܟ ܒܥܘܬܗ ܢܝܬܗ ܒܢܝܫܐ ܛܒܐ ܠܡܡܛܝܬܐ ܕܪܙܝܗ ܒܚܬܡܬܐ ܕܟܠܗ ܙܒܢܐ، ܒܬܡܡܬܐ ܕܡܕܒܪܢܘܬܗ ܒܓܠܝܬܐ ܕܬܫܒܘܚܬܗ ܒܒܢܘܢ̈ܐ ܕܟܝ̈ܐ ܒܕܡܗ ܙܟܝܐ. ܟܕ ܒܕܐܗܐ ܙܒܢܐ ܐܚܪܝܐ ܕܒܚܝܘܗ ܝܠܗ ܟܠܗ ܒܪܢܫܘܬܐ، ܕܦܝܫܐ ܝܠܗ ܩܪܝܐ ܕܘܪܐ ܕܫܦܩܬ ܕܡܪܢ ܝܫܘܥ ܡܫܝܚܐ. ܘܓܘ ܕܐܗܐ ܕܘܪܐ ܒܘܫ ܚܘܠܢ ܟܘܬܫܐ ܒܝܠ ܒܪܢܫܐ ܕܚܛܝܬܐ ܒܚܝܐ ܥܠ ܐܪܥܐ ܕܠܘܛܬܐ ܘܥܘܠܘܬܐ ܘܒܝܠ ܒܪܝܢܗ. ܐܦܢ ܕܒܪܝܢܐ ܒܚܡܠܐ ܝܠܗ ܥܠ ܥܨܘܝܬܗ ܘܕܫܡܢܝܘܬܗ، ܘܡܢܕܪܫ ܒܝܗܒܐ ܝܠܗ ܐܠܗ ܩܐ ܓܗܐ ܐܚܪܝܬܐ ܐܗܐ ܦܪܣܬ ܕܬܝܒܘܬܐ ܠܡܕܥܪܬܗ ܠܕܗܘ ܢܝܫܐ ܛܒܐ ܡܢ ܐܝܬܘܬܗ. ܒܘܬ ܕܐܗܐ ܒܚܙܝܐ ܝܘܚ ܘܒܫܡܥܐ ܝܘܚ ܘܐܘܦ ܫܪܘܟܐ ܝܘܚ ܒܦܠܛܐ ܕܟܠܝܬ̈ܐ ܡܡܪܥܢ̈ܐ ܕܚܛܝܬܐ ܕܥܘܠܘܬܐ، ܟܕ ܐܘܦ ܐܪܥܐ ܘܫܡܝܐ ܬܢܘܚܐ ܝܠܗ ܡܢ ܩܡܗ. ܗܐ ܡܘܚܒ̈ܝ ܣܘܓܘܠ، ܒܘܬ ܕܐܗܐ ܟܬܒܐ ܩܕܝܫܐ ܒܪܫܡܐ ܝܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܐܢܐ ܓܠܝܬ̈ܐ ܠܡܦܫܛܢ ܠܫܪܪܐ ܒܗܝܡܢܘܬܐ، ܘܡܚܙܘܝܐ ܝܠܗ ܐܠܢ ܗܘ ܡܢܕܝ ܩܕܡܝܐ، ܚܩܪܐ ܣܦܝܪܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܚܛܪܓܡ ܝܘܢ ܕܓܘܢܓܪ̈ܐ ܕܐܗܐ ܙܒܢܐ ܠܐ ܝܢܐ ܚܫܝܚ̈ܐ ܕܦܝܫܝ ܡܘܕܒܩܐ ܥܡ ܚܩܪܐ ܕܦܐܫ ܓܠܝܐ ܒܝܢ. ܪ̈ܗܘܡܝܐ 8:18. ܒܕܐܗܐ ܙܒܢܐ ܘܠܐ ܕܟܝܠܚ ܒܡܣܝܬܐ ܕܣܪܣܬܘܬܐ ܐܚܟܝ. ܐܦܢ ܕܣܪܣܬܘܬܐ ܡܘܣܠܝܬܐ ܝܠܗ ܒܟܝܢܗ ܒܝܕ ܣܛܢܐ ܘܥܒܕܘܗܝ. ܐܝܢܐ ܡܢܕܪܫ ܒܬܩܠܐ ܝܠܗ ܝܘܩܪܐ ܕܚܛܝܬܐ، ܒܦܠܛܐ ܥܓܙܢ̈ܐ ܠܣܪܘܢ̈ܐ ܕܐܗܐ ܫܪܪܐ، ܘܐܘܦ ܡܡܪܥܢ̈ܐ ܝܢܐ ܩܐ ܕܐܢܝ ܕܚܦܘܛܐ ܝܢܐ ܠܦܫܛܬܐ ܕܕܘܙܘܬܐ ܩܐ ܒܪܢܫܘܬܐ ܚܛܝܬܐ. ܐܝܢܐ ܥܓܙܝܬ̈ܐ ܕܩܐܡ ܕܚܝܘܬܢ ܠܐ ܝܢܐ ܚܕ ܡܢܕܝ ܩܡ ܚܩܪܐ ܡܘܪܝܙܐ ܩܬܢ. ܡܘܕܝ ܕܗܘܝ ܐܢܐ ܥܓܙܝܬ̈ܐ، ܐܝܢܐ ܚܕܪܝܐ ܦܫܝܛܐ ܐܢ ܦܝܫܝ ܡܘܕܒܩܐ ܥܡ ܚܩܪܐ ܣܦܝܪܐ ܒܐܬܝܬܐ ܕܬܪܝ ܕܡܪܢ. ܙܒܢܐ ܕܥܓܙܝܬ̈ܢ ܝܢܐ ܒܝܘܡܢ̈ܐ، ܐܝܢܐ ܚܩܪܐ ܕܒܐܬܝܐ ܝܠܗ، ܝܠܗ ܐܒܕܝܢܝܐ ܘܠܝܬ ܠܗ ܬܝܡܐ. ܘܟܡܐ ܕܦܝܫܝ ܙܝܕܐ ܥܓܙܝܬ̈ܐ ܓܘ ܕܐܗܐ ܙܒܢܐ، ܟܕ ܐܚܢܢ ܒܣܦܪܐ ܒܗܝܡܢܘܬܐ ܐܬܝܬܐ ܕܡܠܟܘܬܐ ܕܐܠܗܐ، ܒܘܫ ܦܝܫܝ ܙܝܕܐ ܬܫܒܘܚܬܐ ܕܚܩܪܢ. ܡܢ ܣܒܒ ܐܘܠܨܢܢ ܩܠܘܠܐ ܘܙܒܢܢܝܐ ܗܕܘܪܐ ܝܠܗ ܐܠܢ ܚܩܪܐ ܐܒܕܝܢܝܐ ܓܘܪܐ، ܟܕ ܐܚܢܢ ܒܣܦܪܐ ܕܚܩܪܐ ܦܐܫ ܓܠܝܐ ܒܝܢ. ܗܘ ܡܢܕܝ ܬܪܝ، ܣܦܪܬܐ ܕܓܠܝܢܐ ܕܒܢܘܢ̈ܐ ܕܐܠܗܐ ܩܐ ܥܠܡܐ ܚܛܝܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܒܪܝܬܐ ܒܓܢܗ ܒܣܦܪܐ ܝܠܗ ܠܓܠܝܢܐ ܕܒܢܘܢ̈ܐ ܕܐܠܗܐ. ܪ̈ܗܘܡܝܐ 8:19. ܐܝܡܢ ܕܩܘܫܕܪܗ ܒܪܢܫܐ ܠܟܠܝܐ ܕܪܩܘܒܠ ܕܐܠܗܐ، ܒܪܝܬܐ ܕܐܠܗܐ ܒܟܝܢܗ ܟܠܐ ܠܗ ܕܪܩܘܒܠ ܕܒܪܢܫܐ. ܐܝܟ ܚܫܟܢܬܐ ܕܫܡܫܐ ܒܥܕܢܐ ܕܨܠܒܬܐ ܕܡܪܢ ܝܫܘܥ ܡܫܝܚܐ. ܚܙܝ ܛܘܦܢܐ ܕܡܝ̈ܐ ܬܠܚܢ̈ܐ، ܘܕܫܬܢܝܘܬܐ ܕܒܫܪܝܐ ܝܠܗ ܒܐܪ̈ܥܬܐ ܒܣܒܒ ܒܪܙܬܐ ܕܐܪܥܐ، ܘܩܝܕܬܗ ܒܠܝܬܝܘܬܐ ܕܡܝ̈ܐ ܘܚܠܢܬܐ ܕܫܡܫܐ ܡܩܕܢܬܐ. ܐܘܦ ܪܘܕܢ̈ܐ ܬܠܚܢ̈ܐ، ܬܠܩܢ̈ܐ ܘܫܪܟܐ ܕܡܪ̈ܥܐ ܘܓܘܢܚ̈ܐ ܣܪ̈ܝܐ ܐܚܪ̈ܢܐ، ܐܢܝ ܡܕܘܥܐ ܝܢܐ ܟܡܝܘܬܐ ܕܟܦܠܢܘܬܐ ܘܚܡܝܩܘܬܐ ܘܐܚܡܩܘܬܐ ܕܒܪܢܫܐ ܕܚܛܝܬܐ ܘܐܘܦ ܣܪܝܘܬܗ. ܒܘܬ ܕܐܗܐ، ܟܠܗ ܒܪܝܬܐ ܒܣܦܪܐ ܝܠܗ ܓܠܝܬܐ ܕܒܢܘܢ̈ܐ ܕܐܠܗܐ، ܠܡܕܥܪܬܐ ܕܗܘ ܪܘܫܡܐ ܫܦܝܪܐ ܩܕܡܝܐ ܒܫܘܝܘܬܐ ܥܠܝܬܐ ܕܕܟܝܘܬܐ. ܘܐܗܐ ܡܢܕܝ ܒܬ ܫܩܠ ܫܘܦܐ ܘܒܩܘܪܒܐ ܥܕܢܐ، ܗܐ ܦܪܘܩܢ ܩܪܒܘܢܐ ܝܠܗ ܐܬܝܬܗ. ܐܡܝܢ. ܬܐ ܝܐ ܡܪܢ ܘܐܠܗܢ، ܬܐ. ܗܘ ܡܢܕܝ ܬܠܬܐ، ܩܫܕܪܬܐ ܕܚܛܝܬܐ ܡܘܥܒܪܗ ܗܒܣܘܬܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܣܒܒ ܒܪܝܬܐ ܦܝܫܠܗ ܥܒܝܕܬܐ ܙܒܛ ܠܣܪܝܩܘܬܐ، ܠܐ ܒܨܒܝܢܗ، ܐܠܐ ܒܨܒܝܢܐ ܕܗܘ ܕܥܒܝܕܐ ܠܗ ܙܒܛ ܒܗܝܒܝ. ܪ̈ܗܘܡܝܐ 8:20. ܐܗܐ ܒܪܝܬܐ ܦܝܫܠܗ ܚܘܪܒܙܬܐ ܒܣܒܒ ܚܛܝܬܐ ܘܥܨܝܘܬܐ ܠܣܪܝܩܘܬܐ ܘܠܝܬܝܘܬܐ. ܟܕ ܦܝܫܠܗ ܚܪܒܬܐ ܒܫܓܘܫܝ̈ܐ ܡܚܪܒܢ̈ܐ ܕܬܚܡܢܬܐ ܒܛܝܠܬܐ، ܕܫܒܝܩܠܗ ܕܝܢܬܐ ܕܐܠܗܐ ܗܘܝܐ ܬܘܪܓܡܬܐ ܒܕܐܗܐ ܚܪܒܙܬܐ. ܒܗܝܒܝ ܕܦܫܛ ܪ̈ܚܡܐ ܘܡܚܐ ܫܝܦܘܪ̈ܐ، ܩܕ ܬܝܡ ܙܒܢܐ ܕܚܪܝܒܘܬܐ ܘܦܬܚ ܬܪܥܢܐ ܕܡܠܟܘܬܗ ܣܦܝܪܬܐ ܕܐܙܕܘܬܐ ܘܚܕܘܬܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ ܕܐܘܦ ܒܪܝܬܐ ܦܝܫܐ ܫܪܝܬܐ ܡܢ ܩܘܠܘܬܐ ܕܝܠܗ ܠܚܪܒܐ ܠܚܐܪܘܬܐ ܚܩܝܪܬܐ ܕܒܢܘܢ̈ܐ ܕܐܠܗܐ. ܪ̈ܗܘܡܝܐ 8:21. ܗܘ ܡܢܕܝ ܕܐܪܒܥܐ، ܟܠܗ ܒܪܝܬܐ ܢܦܠܗ ܒܚܒܠܐ ܕܐܘܠܨܢܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܒܝܕܥܝܐ ܝܘܚ ܒܪܝܬܐ ܟܠܗ ܬܢܘܚܐ ܝܠܗ ܒܐܘܠܨܢܐ ܗܠ ܐܕܝܐ. ܪ̈ܗܘܡܝܐ 8:22. ܐܚܢܢ ܒܚܝܐ ܝܘܚ ܒܕܘܢܝܐ ܢܗܝܓܬܐ، ܥܓܙܬܐ، ܒܟܝܢܬܐ، ܘܟܠܗ ܒܪܝܬܐ ܬܢܘܚܐ ܝܠܗ ܐܝܟ ܕܐܢ ܢܦܝܠܬܐ ܝܠܗ ܒܚܒܠܐ. ܘܗܘܙ̈ܐ ܕܐܪܥܐ ܡܦܫܡܢ̈ܐ ܝܢܐ، ܦܝܫܐ ܝܢܐ ܡܚܝܐ ܒܩܝܢܬܐ ܕܫܘܦܘܬܐ. ܐܪܥܐ ܕܦܝܬܐ ܝܠܗ ܒܓܘܢܚ̈ܐ ܥܣܩ̈ܐ ܘܚܪܒܬܐ، ܘܚܪܝܒܘܬܐ ܕܡܘܬܐ ܬܘܢܕܠܗ ܝܠܗ ܒܪܫܐ ܕܟܠ ܚܝܢܐ. ܗܘ ܡܢܕܝ ܕܚܡܫܐ، ܣܦܪܬܐ ܕܡܗܘܡܢ̈ܐ ܒܗܝܒܝ ܚܪܬܐ ܠܦܘܪܩܢܐ ܕܦܓܪ̈ܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܠܐ ܐܚܟܝ ܗܕܟܐ، ܐܝܢܐ ܐܘܦ ܐܚܢܢ ܕܐܝܬܠܢ ܪܘܚܐ ܕܝܠܗ ܛܥܘܢܬܐ ܩܕܡܝܬܐ، ܬܢܘܚܐ ܝܘܚ ܒܓܢܢ ܘܒܣܦܪܐ ܕܦܝܫܚ ܥܒܝܕܐ ܒܢܘܢ̈ܐ، ܕܝܠܗ ܦܘܪܩܢܐ ܕܦܓܪܢ. ܪ̈ܗܘܡܝܐ 8:23. ܟܠ ܡܗܘܡܢܐ ܫܪܝܪܐ ܦܝܫܠܗ ܡܚܝܐ ܒܡܘܗܪ ܕܪܘܚܐ ܕܩܘܕܫܐ ܐܝܟ ܝܪܘܬܐ ܕܡܠܟܘܬܐ ܥܡ ܡܪܢ ܝܫܘܥ ܡܫܝܚܐ. ܟܕ ܟܠ ܡܗܘܡܢܐ ܠܗܝܩܐ ܝܠܗ ܘܒܣܦܪܐ ܝܠܗ ܒܗܝܒܝ ܚܪܬܐ ܠܓܠܝܬܐ ܕܗܘ ܝܘܡܐ ܕܐܬܐ ܦܪܘܩܐ، ܩܕ ܦܠܛ ܠܗ ܡܢ ܕܐܗܐ ܐܪܥܐ ܕܚܛܝܬܐ، ܘܫܢܝ ܠܗ ܠܬܚܘܡܐ ܕܚܩܪܐ ܕܐܒܕܝܢܝܘܬܐ، ܦܓܪܐ ܡܪܐ ܕܚܩܪܐ، ܡܣܘܩܠܐ ܒܡܝܪܐ ܕܓܪܘܬܐ ܕܪܘܚܐ ܕܩܘܕܫܐ، ܠܒܝܫܐ ܒܪܫ ܟܠ ܚܒܪܐ ܕܣܪܣܬܘܬܐ ܒܟܠ ܡܠܝܘܬܐ، ܕܒܚܪ ܒܝܗ ܫܘܦܗ ܒܫܩܠܬܐ ܕܚܠܥܬ̈ܐ ܒܥܕܢܐ ܕܟܠܝܬܗ ܩܡ ܟܘܪܣܝܐ ܕܪ̈ܚܡܐ ܕܙܕܝܩܘܬܐ ܘܟܐܢܘܬܐ. ܗܠܠܘܝܐ، ܐܡܝܢ. ܡܘܚܒ̈ܝ، ܫܡܥܢ̈ܐ ܣܘܓܘܠ، ܟܠ ܐܝܡܢ ܓܫܩܚ ܒܦܬܐ ܕܐܗܐ ܐܪܥܐ، ܟܐ ܪܓܫܚ ܕܐܝܬܢ ܚܕ ܚܝܠܐ ܓܢܒܪܐ ܫܩܝܠܗ ܝܠܗ ܘܚܡܝܗ ܝܠܗ ܒܬܓܒܪܬܗ ܠܢܝܫܐ ܥܠܝܐ ܠܬܡܡܬܐ ܕܪܙܝܐ. ܒܘܬ ܕܐܗܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܐܝܢܐ ܐܗܐ ܚܕܐ ܠܐ ܦܝܫܐ ܛܘܫܝܬܐ ܡܢܘܟܘܢ ܡܘܚܒ̈ܝ، ܕܚܕ ܝܘܡܐ ܠܡܪܝܐ ܐܝܟ 1000 ܫܢ̈ܐ ܝܠܗ، ܘ1000 ܫܢ̈ܐ ܐܝܟ ܚܕ ܝܘܡܐ. ܠܐ ܥܪܩܠ ܡܪܝܐ ܒܩܘܠܗ، ܐܝܟ ܕܐܢܫ̈ܐ ܥܘܪܩܠܗ ܟܐ ܚܫܒܝ، ܐܠܐ ܟܐ ܡܪܝܟ ܒܝܢܐ ܥܠܘܟܘܢ، ܟܕ ܠܐ ܒܣܡܐ ܠܗ ܕܐܢܫܐ ܬܠܩ، ܐܠܐ ܕܟܠ ܐܢܫܐ ܠܬܝܒܘܬܐ ܐܬܐ. ܐܝܢܐ ܒܐܬܝܐ ܝܠܗ ܝܘܡܐ ܕܡܪܝܐ ܐܝܟ ܓܢܒܐ ܒܠܝܠܐ، ܗܘ ܕܒܝܗ ܫܡܝܐ ܒܩܠܐ ܓܘܪܐ ܒܬ ܥܒܪܝ، ܘܐܣܛܘܟܣ̈ܐ ܟܕ ܒܩܝܕܐ ܒܬ ܦܝܫܝ ܫܪܝܐ، ܘܐܪܥܐ ܘܦܘܠܚܢ̈ܐ ܕܒܝܗ ܒܬ ܝܩܕܝ. ܒܣ ܒܣܒܒ ܕܐܢܝ ܟܠܗ ܒܬ ܦܝܫܝ ܫܪܝܐ، ܕܐܟܝ ܐܢܫ̈ܐ ܘܓܒ ܝܠܗ ܕܗܘܝܬܘܢ ܒܚܕܪܐ ܩܕܝܫ̈ܐ ܘܒܕܚܠܬ ܕܐܠܗܐ، ܟܕ ܣܦܪܝܬܘܢ ܘܫܘܬܝܬܘܢ ܠܐܬܝܬܐ ܕܝܘܡܐ ܕܐܠܗܐ، ܗܘ ܕܒܝܗ ܫܡܝܐ ܟܕ ܝܩܕܝ ܦܝܫܝ ܫܪܝܐ، ܘܐܣܛܘܟܣ̈ܐ ܟܕ ܒܩܝܕܐ ܒܬ ܦܫܪܝ. ܐܝܢܐ ܠܫܡܝܐ ܚܕܬܐ ܘܠܐܪܥܐ ܚܕܬܐ، ܐܝܟ ܩܘܠܗ ܒܣܦܪܐ ܝܘܚ، ܐܢܝ ܕܒܝܗ ܙܕܝܩܘܬܐ ܒܥܡܪܐ ܝܠܗ. 2 ܦܛܪܘܣ 3، ܡܢ 8 ܗܠ 13. ܗܐ ܡܘܚܒ̈ܝ ܣܘܓܘܠ، ܒܣܐ ܡܠܝܢܬܐ ܝܠܗ ܐܗܐ ܩܪܝܬܐ ܩܐ ܟܠ ܚܕ ܦܪܨܘܦܐ ܕܫܩܠ ܦܣܘܥܬܐ ܩܕܡܝܬܐ ܘܦܫܛ ܠܗ ܒܗܝܡܢܘܬܐ ܠܐܪܥܐ ܣܦܝܪܬܐ ܕܒܐܬܝܐ ܝܠܗ، ܩܕ ܚܝܐ ܒܫܠܡܐ ܕܡܪܢ ܘܚܕܘܬܗ، ܘܩܒܠ ܐܝܟ ܡܗܘܡܢܐ ܛܢܢܐ ܟܫܝܪܐ ܡܝܪܐ ܕܓܪܘܬܗ ܒܚܩܪܐ ܕܫܪܝܬܐ ܕܬܫܒܘܚܬܗ، ܘܫܪܐ ܗܝ ܚܝܘܬܐ ܣܦܝܪܬܐ ܒܓܠܝܒܘܬܐ ܕܡܪܗ ܘܡܠܟܐ ܝܫܘܥ ܡܫܝܚܐ. ܒܣ ܟܠ ܚܕ ܕܫܒܘܬܐ ܝܠܗ ܘܒܠܗܝܩܘܬܐ ܕܚܝܐ ܐܢܐ ܚܝ̈ܐ ܡܗܢܝܢ̈ܐ ܘܡܚܕܝܢ̈ܐ، ܚܘܨܐ ܠܗ ܒܗܝܡܢܘܬܐ ܘܐܡܪ: ܬܢܝ ܥܡܝ ܐܢܐ ܚܒܪ̈ܢܐ. ܝܐ ܡܪܝ ܘܦܪܘܩܝ ܣܘܓܘܠ، ܡܪܢ ܝܫܘܥ ܡܫܝܚܐ، ܒܐܬܝܐ ܝܘܢ ܒܕܐܗܐ ܥܕܢܐ ܩܡ ܚܙܘܪܘܟ ܩܕܝܫܐ، ܘܒܛܠܒܐ ܝܘܢ ܡܢ ܥܘܡܩܐ ܕܠܒܝ، ܝܐ ܡܪܝ، ܕܚܕܬܬ ܠܝ ܒܕܡܘܟ ܙܟܝܐ، ܘܫܢܬ ܠܝ ܡܢ ܕܐܗܐ ܐܪܥܐ ܕܚܛܝܬܐ ܠܐܪܥܐ ܚܕܬܐ ܕܐܒܕܝܢܝܘܬܐ ܕܡܠܟܘܬܘܟ ܩܕܝܫܬܐ. ܝܐ ܡܪܝ، ܡܦܠܚ ܠܝ ܒܣܗܡܐ ܦܝܫܐ ܕܚܝܘܬܝ، ܕܝܗܒܢ ܣܗܕܘܬܐ ܕܦܘܪܩܢܘܟ ܥܓܝܒܐ، ܩܕ ܦܐܫ ܚܩܝܪܐ ܫܡܘܟ ܡܢ ܐܕܝܐ ܗܠ ܐܒܕ ܐܒܕܝܢ. ܐܡܝܢ.